ငါကတော့ကြောင်းမနေတယ်ဘုန်းကြီးဆိုတော့ဟာလို့ကြားတယ်အေးကမ်းပြီလို့နေပြီတော့ကမဟာနာမင်းကြီးနဲ့တကင်ဝေမင်းသားမင်းသမီးတို့ကမြတ်စွာဘုရားအားကပိလဝမြို့တော်ရဲ့အလေကောင်မှာအဲ့ဒီလိုကြောင်းကြီးတွေဆောက်ပြီးတော့လှူတယ်ဒါကိုအဝတ္ထကာရခေါ်ပါတယ်မှန်ပါဗျာအဲ့ဒီအဲ့ကြောင်းဆောင်ကြီးတဲခိုကြောင်းဆောင်ကြီးဆောက်လို့လှူတန်းတဲ့အခမ်းအနားမှာဂုဏကစကားရတ္တိကိုမြတ်စွာဘုရားဟောကြားတာမဟာနာမင်းကြီးကြောင်းအလှအကျိုးကြည့်တယ်ငါဘုရားတရင်သုံးရင်တရားလေးရောက်တယ်သံဃာလေးရောက်တယ်ယရဏသုံးပါလုံးတရင်သုံးတယ်ယရဏသုံးမျိုးစုံတရင်သုံးတယ်ကြောင်းလီဘာဖြစ်ယရဏသုံးမျိုးစုံတရင်သုံးတယ်ကြောင်းကိုလူရတဲ့ကြောင်းတဲ့ကကြောင်းအမသည်အကျိုးတရားများတယ်အကျိုးတရားတွေများစွာဖြစ်တယ်ဆိုတဲ့အထဲကတခုပဲမှတ်လိုက်တော့ဘဝိနိပါဒတကျောင်းတကကျောင်းအမတွေဘဝမကုံသေးလို့များပဋိသန္ဓေနေကြရအောင်မယ်ဆိုရင်တံဗဒာတိကတကဗဝါသောနာမအလုံးတရားချင်းမြောင်ကြတဲလှစွာသောပဋိသန္ဓေနေရချင်းမြည်သည်နတ်တိမရှိတော့ပါဘေးချမ်းသာလိုက်တာနော်မိခင်ဝါကောင်အညစ်အကြေးဒီနဲ့ဂိမ်းအောင်ရတယ်ဆိုတဲ့ဒုက္ခမရှိတော့ဘူးတဲ့ဘဝတ္တဟာတောဩဝရကောဝိယမာတုကုတ်စီအတံပါတော်ဟောတိမာတုကုတ်စီမိခင်ရဲ့ဝမ်းကြတိုက်သည်မာတုကုတ်စီထိုကြောင့်တကကြောင့်အမရင်းနေရတဲ့မိခင်ရဲ့ဝမ်းကြတိုက်သည်ဒွါတသဟတော်တဆက်နဲ့တောင်ကျဲပြန့်၍နေသောဩဝရကောဝိယတိုက်ခန်းကြီးကဲ့သို့အတံပါတော်မခြင်းမြောင်းမကြတဲ့သည်ဟောတိဖြစ်၏ကျောင်းတကကျောင်းအမာတွေကိန်းအောင်ရတဲ့မိခင်ရဝန်းကောင်းသည်တဆက်နဲ့တောင်းကျေပြန်းတော့တိတ်ခန့်ကြီးကဲ့သို့အလောင်းတရားချောင်းချောင်းကြီးကြီးလွတ်လွတ်လပ်လပ်တက်တက်သားသားဘာအငယ်ကြီးမှမကဖဲနဲ့နေရပါသည်တဲပြီးတော့ဟန်ချမိခင်လည်းတက်တာဒီမိခင်ဝန်းကိန်းရတဲ့သားသမီးတွေလည်းပဲတက်တာလားပါဗျာတက်တာမိခင်ဝန်းကထွက်အောင်မယ်ဆိုတော့လေမိခင်အေးရတောင်မပြက်ဘူးသာသမီတွေချမ်းချမ်းသာသာပွားမြောက်လာကြတာကိုယ်အိမ်ကနေတကားဖွင့်ပြီးတော့တကားတဲ့လွတ်လွတ်လပ်လပ်ထွက်တာထွက်လာတယ်လို့ပဲအလုံးချမ်းသာတယ်အမေလည်းမစင်ရဲ့သာသမီလည်းမစင်ရဲ့မှန်ပါပါဗျာအဲ့ဒီလိုပဋိသင်္ဍိဒုက္ခဖွားမြင်ရတဲ့ဒုက္ခကိုချမ်းသာစေတယ်ဆိုတဲ့ဥစ္စာဟာဘယ်ကောင်းမှုကပေးလိုက်တဲ့အကျိုးတွန်းဆိုရင်ကြောင်းဒါနကပေးလိုက်တဲ့ကြောင်းကောင်းမှုကပေးလိုက်တဲ့အကျိုးမှန်ပါပါဗျာဒါကြောင့်ညီမရခမ်းမဆောင်လူတန်းကြတဲ့ကြောင်းတကကြောင်းအမတွေငါတို့တော့ဤကဲ့သို့သောအကျိုးတရားသန္တရာတိုးပွားဖို့ဒီကနေ့မဟာသင်္ကိကညီမရခမ်းမဆောင်တဏိအာဝဒရာကာရဧကြောင်းဆောင်ကြီးငါတို့ဆောက်လို့လူတန်းရပြီဘီဆိုပြီးတော့အာရဝန္တာအနုမောဒနာပြုတတ်ကြနော်မှန်ပါပါဘုရားအောက်ဆုံးတကပြတ်တန်းကပြည့်စည်သိုးလောင်မယ်အလေဓာတ်မှာအသိလူကြီးများဇီဝိအသိန်းတော့လူကြီးများဇီဝိတဲခိုးနာနေမယ်အလေဓာတ်မှာဘုရားတရားတန်ခါသတင်းသုံးမယ်ကျောင်းဒါနကျိုးစာပြုကြကျိုးစာပြုကြဆိုသည်အားလျော်စွာဒီကနေ့6သိန်းခွဲလောက်ရပြီဆိုတော့ဘုန်းကြီးတို့အကျိုးမပြီးဘူးလားဆောင်ရွက်ရကျိုးဖြစ်ပါတယ်ဆောင်ရွက်ရကျိုးပြီးပါတယ်သို့တော်တို့အသောဦးကြီးက10သိန်းကျော်ကျော်ကုန်မှပြီးမှဘုန်းကြီးတို့ပခုံးထက်မှဘုန်းကြီးတို့ပရိသတ်များ4သိန်းခွဲ5သိန်းလောက်အထုပ်ကြီးတင်နေတယ်အဲ့ဒီအထုပ်ကြီးရန်ကုန်မှာအကုန်ဖြေရလိမ့်မယ်ဖြေရလိမ့်မယ်ဖြေရလိမ့်မယ်ကျိုးစားနေကြပါကဲဒါကြောင့်ကီကုတ်နှမျိုးအကျိုးနဝရလီကမှတ်ကြလူလိမ်မာလောကီယိုးကိုလည်းပြီးအောင်ဆောင်ရွက်နိုင်တယ်လောကုတ္တရာယိုးကိုလည်းပဲဗောဓိယာပိစယောဟောတုဆောင်ရွက်နိုင်တယ်ဒါကဆိုတော့လောကီယိုးလောကုတ္တရာယိုးနှမျိုးပြီးအောင်ဆောင်ရွက်နိုင်ကြမှာပါတဲ့တော့ပန္ဒိတာခေါ်တယ်လောကီယောဂကြီးတပည့်သာဆောင်ရွက်ယုံနဲ့လေပန္ဒိတာမပြီးသေးဘူးမှန်ပါပါဗျာလောကုတ္တရာယောဂတပည့်သာပြီးအောင်ဆောင်ရွက်နိုင်ရင်တော့ပန္ဒိတာဖြစ်ပါရဲ့မှန်ပါပါဗျာ
先比先上了。慢了吧。老弟就得哭得上月夜半地大没比边不。老狗的人有个把多上月内马安地大。老弟有个没上月内无空安内路他把着。干安娘啊我的呀啊我的呀啊的没内部他呀。娘啊娘啊啊干呀啊好了。哎呦干呀娘啊啊里内路啊娘啊老弟就得没上月内部。过得要太远老狗的人就比昂上月多年内所以他还半地大皮的。阿娘就有过就有那牛都不好稍微难言的把丢下去了。大家讲出来吧鸡狗难牛。鸡狗难牛。阿舅难哇。阿舅难哇。家里个。家里个。马家路雷马。马家路雷马。鸡狗难牛。鸡狗难牛。阿舅难哇。阿舅难哇。家里个。马家路雷马，马家路雷马，鸡狗难喵，鸡狗难喵，阿舅那娃，阿舅那娃，家里个，家里个，马家路雷马，马家路雷马，走，鸡狗难喵，阿舅那娃，家里个，马家路雷马，鸡狗难喵。Logi a Jew, Logodra a Jew, Namu D on Sangre Nay, Bandita Chibabi. Bandita Leganago, a season, near later, Legu Chibara, no? Dozra, Dozra, Duyen, Duyen, Bandita. Ne, Dozra goes young, we don't Dozra go Jane, Bandita. Though go no say, though my long go on Jimbo Nay, Bandita.Le, logi, jo, logo, gajo, nan, yo, duva, on, sang, yo, nan, yen, bandita. Logi, jo, da, feta, go, ji, ji, logo, gajo, go, masen, za, ye, bandita, ma, pibu. Ma, pibu, ba, ya. Ba, lau, ba, se, gong, ta, ta. Ta, ma, wa, sa, hola. Ma, nyan, bo, nyan, logo, ma, lo, bu, so, ge, ye. Ne, ma, adwe, lo, se, ma, lo, bu, so, ge, ye. Bandita, ma, pibu.他们晚上在南山山雨里，我也别受人比较。孤独俺孤独，没身上无所言，满地打没吃的不。大家好一路，好啦，俺家老丈嘛收的没啦，俺家老丈啊，咱家这辈子第二下好一路退步，路俺那边的。一家为各位一根沙达达达如棒，色苦那好的，亚达如贝那色苦那。Ida bebe ekisada bukulada dadharupan seku hodi Yadharupena sekuna Anna dikadama boga dikisya dikadama boga padengkariya Ego yahandamya ucetaro ida ilokana ekisa chuta bukulabukodi Anna dikadama ya jidrito boga wasiti Usako muli dikisya ya o atunaya it.Adikadam yashikadirobhokawasibwa usagomulipadeng dubwa'au Kariya bjulok nengke liya'i Tadharupan doke dodo Mayadira sibwa ku ya'au Yabira sibwa ku tute khaimye'au Lung nang swanshira adinya binyamyuti adishibabe'i Tepepyene Mayadira sibwa ya'au he Yabira sibwa ku tute khaimye'au he Lu.上月买阿弟年纪年幼，西皮板底的皮不拉。买阿弟的西瓜，伢阿老买伢皮的西瓜，开门阿老买板底的皮不拉。皮得不拉。别个也很多面，我见到着一家一老干奶，一个上就到不过了不过的，顾得了顾得嘞，顾得阿顾得别讲那的没得伢的过山的伢子的。Hina bandide ayo anya jekongo Dame de ya dogo lebe zane ya dhisi nenge le ya yi Hina bandide ayo amya jekongo Dame de ya dogo lebe zane ya dhisi nenge le ya yi
ဝိဇာနာဝိဇေအပြစ်ရှိသောတရားအပြစ်မရှိသောတရားတို့ကိုလည်းပဲဇာနေယသိရှိနိုင်ကြလေရ၏။ဒါဝိဇာနာဝိဇေအပြစ်ရှိသောတရားအပြစ်မရှိသောတရားတို့ကိုလည်းပဲဇာနေယသိရှိနိုင်ကြလေရ၏။ကာနတုက္ကတပတိဘာဂိမဲညေသောအဖို့ပြုစင်သောဘုနဲ့ဖြစ်ကုန်သောဓမ္မိဇတရားတို့ကိုလည်းပဲဇာနေယသိရှိနိုင်ကြလေရ၏။ဒါတာရူမတုသောသဘောရှိသော ကုသိုလ်အကုသိုလ်ကိုခွဲခြားသိပြီးတော့အပြစ်ရှိအပြစ်မဲ့အခြင်းကိုခွဲခြားသိရှိပြီးတော့အကုသိုလ်ကိုရှောင်ရှားကုသိုလ်ဝကျင့်သုံးတယ်ဆိုတဲ့အသိဉာဏ်ပညာမျိုးသည်အတ္တိရှိပါပေ၏။ဒါတပတ်ကြီးပွားရေးစီးပွားရေးမျက်စိလည်းရှိတယ်ကုသိုလ်အကုသိုလ်ကိုခွဲခြားသိရှိပြီးတော့အကုသိုလ်ကြောင့်ကုသိုလ်ကိုကြည့်မယ်ဆိုတဲ့အသိဉာဏ်မျက်စိမျိုးလည်းပဲရှိတယ်။ အဲ့ဒီလိုနှစ်ဖက်မြင်ပုဂ္ဂိုလ်မှပန္တိတဖြစ်တယ်ဟုတ်လားမှန်ပါဗျာလိုရင်းပြောလိုက်ရအောင်ပြိဿုပံကြီးပွားရေးမျက်စိလည်းရှိတယ်သံသရာကြီးပွားရေးမျက်စိလည်းရှိတယ်နှစ်ဖက်မြင်ပုဂ္ဂိုလ်မှန်ပါထို့ကဲ့သို့နှစ်ဖက်မြင်ပုဂ္ဂိုလ်မျိုးမှပန္တိတလက္ခဏာပြည့်စုံတယ်လို့မှတ်လိုက်မှန်ပါဗျာပြိဿုပံကြီးပွားရေးမျက်စိသာရှိပြီးတော့ သန္တရာကြီးပွားရေးမျက်စိမရှိခြင်းအဲ့ဒီပုဂ္ဂိုလ်သည်တစ်ဖက်ကံဧကဆက်ခုဒီလိုတစ်ဖက်ကံပုဂ္ဂိုလ်ဟာပန္တိတမဖြစ်ဘူးပန္တိတဆိုတာကြီးပွားရေးစီးပွားရေးကိုလည်းမြင်တယ်ကုသိုလ်အကုသိုလ်ရေးကိုလည်းသိမြင်တယ်ပြိဿုပံသန္တရာနှစ်ပြန်အရေးကိုမျှော်တွေးသိမြင်သူသည်ပန္တိတပဲလို့အန္တသုတ်တံကဒီလိုဆိုထားတယ် ပန္တိတလက္ခဏာဘုန်းကြီးတို့ပရိသတ်များဒီလိုလာတယ်နော်ကဲဘုန်းကြီးတို့အာဂိတိဇဂ္ဂလာတဲ့ပန္တိတလက္ခဏာပို့ပြဆိုတာလှမ်းပြီးတော့ကြည့်ကြအောင်ဆိုအာဂိတိယတိကြီးရဲ့စုတောင်းနေတဲ့ကဟိုတနေ့ကဘာလတ်နဲ့ပတ်သက်တဲ့စုတောင်းဘုန်းကြီးတို့ပြောခဲ့တယ်နော်ပန္တိတနဲ့ပတ်သက်တဲ့စုတောင်းကိုဒီနေ့မှပြောမလို့တမင်ချန်တာကြရ အဂိတိရှင်ယသိတောတဲ့တရားနှလုံးကျင်သောတောတဲ့ကဟိညွယ်ကလေးတွေပြုတ်ပြီးတော့စားကပြေးရွယ်ပြုတ်ပုံနာအလူကံရောက်လာတယ်အကြမ်းမဲ့တရားမဲ့ပုံနာရောက်ဆောင်အလူကံလာသူပြုတ်ဖြောထားတဲ့စားမပါစီမပါအတ္တိလင်းစာအလောင်းနဲ့ကံစားလည်းမရှိစီလည်းမရှိပြုတ်ဖြောထားတယ်ကံပြေးရွယ်ပြုတ်ကလေးကိုပုံနာအိုကြီးလှူလိုက်တော့သူ့စားစရာမရှိတော့ အဲ့ဒီပုံနာကြီးကသင်လိုချင်တဲ့စုတောင်းစားမှာစုတောင်းမှာဆိုတော့စုတောင်းတွေအများကြီးပဲအာဂိတိရဲ့သိလျှောက်စုတောင်းလိုက်တာ။ဒါကြမင်းကြီးကစုတော့တခုမှတော့ပြေးမသွားဘူးတောင်းမှာရှိပဲနော်။အဲ့ဒီစုတောင်းတွေအများကြီးတွေကဘာတောင်းလိုက်သလဲ။ဒီရန်ပတ်သေးသူနေဒီရန်ဒီရီနာသဟသံဝသေးဒီရီနန္လပသန္လပံတံကရိတံစာရောစရေ သာဆုတောင်းနဲ့မှန်ပါဗျာယမနအလူကံဆက်ရောက်လာတဲ့ဥပုံနာအာဟာသည်ဘဝေပဝေဘဝတိုင်းဘဝတိုင်းဒီရန်လောကီလောကုတ္တရာသံသရဏကြာကြီးပွားကြောင်းကောင်းစွာဆောင်ရွက်နေတဲ့ပညာရှိသူတော်ကောင်းတွေကိုပသင်ဟောဒီမျက်စိနှလုံးနဲ့ဘဝတိုင်းတွေ့မြင်မရစေဘဝတိုင်းဘဝနဲ့ပညာရှိသူတော်ကောင်းတွေ့ပြရမြင်မရစေဟုတ်လား ဒီရန်ပတ်တဲ့သူနေဒီရန်ဒီရန်ပညာရှိသူတော်ကောင်းပင်မရှိတယ်ဆိုတဲ့စကားကိုသူနေဟောဒီနားနဲ့ပဲနဲ့ခဏခဏကြားနေပါသေး။ပညာရှိသူတော်ကောင်းတို့ရဲ့သတင်းစကားကိုပဲကြားနေပါရစေ။ဘုရားပရိသတ်များနှိယူကြ။လူမိုက်တည်းရဲ့အကြောင်းတော့ကြားဖို့လူသေးလား။မလိုပါဗျာ။မတော်တဆကြားလာတော်မှတို့ပရိသတ်ရှောင်သွားတတ်တယ်။ ဒါကြောင့်လေကိုဒေါမနတ်ကဆိုတဲ့အကျိုးပဲပြီးမယ်ဘာမှကျိုးမပေးဘူးမှန်ပါပါဗျာနော်မှန်ပါပါဒါကြောင့်သတင်းစာဖတ်တာတို့အလမဂ္ဂဇင်းဖတ်တာတို့ရေဒီယိုနားထောင်တာတို့လူစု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 ရှိခြင်းသွားတာတို့ဟာအများကြီးစင်ကြင်စရာရှိတယ်နော်မှန်ပါဗျာဒါကြောင့်ဒီရန်ပါသေးသူနေဒီရန်ဒီရီနတ်သာသံဝသေးဒီရန်ပညာရှိသူတော်ကောင်းတွေကိုပတ်သေးမျက်စိနှလုံးနဲ့မြင်မရစေ ဒီရန်ပညာရှိသူတော်ကောင်းပင်မရှိတဲ့ဆိုတာကိုသူနေဟောဒီနားနဲ့ခဏတိုင်းခဏတိုင်းကြားနေပါရစေ
ဒီရင်နာပညာရှိသူတော်ကောင်းတို့နင်းသာအဒူရကသံဝတိပေါင်းပေါ်ရှင်တို့မိဝတ်ပြီးတော့နေတိုင်းမရစေ။ပညာရှိမြင်လဲမြင်မရစေ။ဘယ်မှာရှိတယ်ဆိုတဲ့သတင်းကိုလည်းကြားစမ်းမရစေ။မြင်ရောက်ရရုံနဲ့မပြီးသေးဘူးအဲ့ဒီပညာရှိသူတော်ကောင်းတွေနဲ့အဒူရူနေပါရစေ။အဒူရူနေရုံနဲ့ကျင့်တတ်ပြီလားဆိုတော့ဒီရင်နာပညာရှိသူတော်ကောင်းနဲ့သာအဒူရကွာ အလာပသာလာပန်စကားပြောဟောနီးနော်ဆွေးနွေးတိုင်မြင်နေကိုကရီကရီယံပြုနိုင်ပါရစေ။ပညာရှိသူတော်ကောင်းနဲ့လည်းအတူတကွာနေပါရစေ။ပညာရှိသူတော်ကောင်းတို့နဲ့တရားဆွေးနွေးစကားမင်းမြန်ပြီးတော့လည်းပြောဆိုတိုင်မြင်နီးနော်ပြီးတော့နေစမ်းပါရစေ။ပညာရှိသူတော်ကောင်းအတူနေပြီးတော့တချို့စကားလေးတခေါမှပြောလိုက်ရအောင်။ ตัวเจ้าเนี่ยตูบ่เปียมาเปล่าไล่ย่าดาดิสิเนาะมาครับเปียญาติตูรกองมามะติโลมาเปล่าไล่ผิดทาดิเลยสิเดเปียญาติตูรกองมาติไปแม้แล้วเปตําโพน้ําไม่เลลุมาเปล่าไล่ผิดทาดิเลยสิเดนอกติชิงจ่าတော့มาอ้อมะลีงาหยิท้าบ่เบลุปกกูจีเนี่ยส่งแก่ดาติ้นบ่บ่เบลุปกกูเนี่ยส่งแก่มีดาเนี่ยเลมาไม่มีลิจินนอกจ่ามาติชุตันเตยะผิดจ่าเลย ဒီတန်းနဲ့သင်္ဘောနဲ့ခဏခဏသွားဘုန်းကြီးတို့တခါတလေဓာမျိုးတွေ့ရနော်မှန်ပါဗျာနောက်တစ်ချိန်ပြန်ပြီးတော့အကြောင်းအကျိုးသိကြပြီလဲဆိုရဒီတော့မှတချို့လည်းပဲမှားရွံ့တာတွေတောင်းပန်ကြတယ်မှားတာကိုမှားတယ်လို့ပြောရင်ဒီပုဂ္ဂိုလ်ဟာသူတော်ကောင်းလက္ခဏာပြတာမှန်ပါဗျာမှားနေတာကိုငါမှန်တယ်ဆိုပြီးတော့လုံနေရင်အဲ့ဒါဟိုတနေ့ကပြောခဲ့ပြီမှန်ပါဗျာမိမိဒီဘာလဖြစ်ရတဲ့ကိုကိုကိုပ
ကိုယ်တော်ကောင်းတို့နေလည်းပဲအလဘသန္တာပန်းစကားပြောဟောနိနောဆွေနိတမင်းကြီးနေကိုဂရိဂရိယံပြုနိုင်မရစေ။မြတ်ရှိသူတော်ကောင်းတို့တွေ့တဲ့အခါမြတ်ရှိသူတော်ကောင်းတို့ထံကကိုယ်အတွက်အကျိုးရှိမဲ့စကားကိုပြောပါရစေ။ကိုယ်အတွက်အကျိုးရှိမဲ့စကားကိုကမိတို့မြတ်ရှိသူတော်ကောင်းကြီးပြောတဲ့စကားနားထောင်ပါရစေ။မကောင်းဘူးလား? ဟုတ်လားပါဗျာ။မြတ်ရှိသူတော်ကောင်းနေတဲ့တချို့တွေ့တယ်။မြတ်ရှိသူတော်ကောင်းမှလည်းသိတယ်။စကားလေးပဲပြောရတယ်။မြတ်ရှိသူတော်ကောင်းများကပြောရမလားအောင်းမိတယ်ဘယ်ဟုတ်မလဲသူတို့ပြောတာကြည့်ထိုင်နားထောင်လိုက်ရတယ်ဒီက။အဲ့ဒါဒီလည်းမြတ်ရှိသေးတယ်။ဟုတ်လား။နန္ဒမာတာသုဒ္ဓါမှာကြည့်ပါလား။နန္ဒမာတာနဲ့ရှင်သာရိပုတ္တရာတို့လေ။ရှင်သာရိပုတ္တရာကနန္ဒမာတာအိမ်ဆွမ်းပုတ်ပေးတ
ကျောင်းကြီးကိုရှာမရဘူးနန္ဒမာတာကသူ့အကြောင်းကြီးရှောက်ပြောတာရှင်သာရိပုတ္တကအေးအေးအေးအစ္စရိယနန္ဒမာတိအဘုဒ္ဒနန္ဒမာတိဓကမကြီးအံဩဝါရဓကမကြီးအံဩဝါရနဲ့ရှင်သာရိပုတ္တပြန်သွားရအဲ့ဒါမျိုးတွေလည်းပဲရှိသေးတယ်နော်ကိုင်းဒီတော့ဒီရေနာပညာကြီးသူတော်ကောင်းနဲ့အံလာပသံလာပန်းစကားပြောဟောနီးတော့တိုင်မင်းကြီးနဲ့ဟောဂရေဂရေယံပြုတ်ပေးရစေ ပြောရတဲ့စကားဟာတိရိစ္ဆာနာကထာတွေလည်းမဖြစ်စေနဲ့မှန်ပါပါဗျာတို့ပညာရှိသူတော်ကောင်းတို့ကသူတော်ကောင်းတဲ့ရတဲ့စကားမျိုးကိုရအောင်ယူလိုက်မကောင်းဘူးလားကောင်းပါပါဗျာတံကရိတံစာတော်စီတံသူစကားပြောဆိုတဲ့လုပ်ငန်းတွေကိုဂရေပြုနိုင်မရစေ တန်းသူပညာရှိသူတော်ကောင်းတွေပြောဆိုတဲ့စကားတွေကိုလည်းပဲရောစရည်သူတော်ကောင်းတွေပြောတိုင်းပြောတိုင်းနှစ်သက်ကြီးနာလက်ခံနိုင်မရစေဣတိဤသို့ပါထေတံကောင်းစွာမသွေဆူတောင်းကြပေကုန်ရာသတည်းအာမင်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 
ညာ ရှိ သူ တော် ကောင်း နဲ့ တွေ့ ပြရ စီ မြင် ပြရ စီ အတူ တကွ နေ ပြရ စီ စကား ပြော ပြရ စီ ပညာ ရှိ သူ တော် ကောင်း ပြော တဲ့ စကား နှစ် သက် ထောက် ခံ ပြရ စီ လို့ အသိ ယသိ ဆူ တောင်း လာ ကြီး ဘာ ကြောင့် ဒီ စု မျိုး တောင်း တာ တော့ ဆက် ပေး တယ် ဒီ တော့ အာဂိတိ ယသိ က ဘာ ပြန် ပြော လိုက် တယ် ဆို လို့ ရှိ ရင် नयन नयति मेधावी अदु रायन न यौसति तु नयो तेयतो हि तम्मा वौद्धो न कौपति
We nayan do baza nadi tadu di na tama gamor. Durogong le kanadi malabiane. Nayan nayadi mirawi. Mirawi chongcho timyan pinya shimshite bogodi nayan. Nigong langongo nayadi. Nigong langong babelu sangyeta ee. Ho bala dungaro anayan nayadi domiro. Lumai Zuraga, Nima Hodago, Niho de Luka de, no? Horima Bandita Jaro, the guy Jiva Jong Nigon Langango, Diniha, Jiva Jong Aman Bello, song you that day. Oh, Durang Lekana, the new Lamjanimala. Nayan Nayadi made a we Jonjo Dimi Binachi, Nayan Nigon Langango, Nayadi Nigon Lango, and in a song you that eat. แต่แกนี้ก้องลั่นก้องนี่ก็นี้มันลั่นมันอันนี้เนี่ยส่งเยอะแต่ตัวเราก็เลยดีนี่ส่งให้จ้าโลได้ด้วยเนี่ยได้จ้ะปัญญาจิตตัวเราก็มีเงินน่ะจ้าเงินน่ะด้วยเงินน่ะเอาบุล่ะมาแล้วครับอดุรายังนายองซะดีอดุรายังมาได้ด้วยมาได้ด้วยได้เนี่ยฐานะมานายองซะดีดีลงงานนี่มาลุจะเนี่ยลูกกากวยได้ดาซีได้อี อันดูรายมาได้ดงเนี่ยมาได้ดงเนี่ยเดลงงานนี่มานายยงสตรีดีลงงานอยู่ดีกูลูกจะบาลูเบโรมามาได้ดงได้บาดีวัดจะก็อาจจะได้ก็พิจารณาได้ดงเงี้ยจะจังพิบิบเอาไม่ไหวใช่ไหมไอ้ดิลูมาได้ดงเส้นเดลงงานดีกูตัวเราเขามีอะไรเบโรมาได้ดงบุกาวเดลงงานมีอะไรเย็นดอไลน์นาดาไม่ไลน์นาดา ไล่นาหน่ายดาไม่ไล่นาหน่ายดาอาวาดาไต่ดอไต่ดงจีบีเดตัวเราเขาเนี่ยตัวบอกระตัวเราเขาตัวบอกระที่มะก้าวยาโกตามีก้าวยาโกไต่ดงดิลูกมั่งละตัวยุ่งมาตัวบอกระยองมีมะก้าวยาไต่ดงก้าวยาโกตามีตัวยุ่งมาละ แต่จะปีนี้ดูเราเขาเนี่ยด้วยประหยัดสิบ้าช่องเลยมาได้ดงเนี่ยดูเรื่องลงงานหัวตามีปีเร่ได้ดงเนี่ยตู้สไลด์ลงงานจ้ารอได้ดงเนี่ยอับปีเร่ลูกจะสัมบ้าสองเอจจะสัมบ้าบ้านนายบ้านนายสองเอจจะสัมบ้ายายยี่ยวยี่จูจ้าจูจ้าจะสัมบ้าแต่ยี่ปีเยี่ยกูเบลูสองเอจจะสัมบ้าเบลูจีนตู้จะสัมบ้าก้าวเนี่ยอาจารย์เนี่ยกูได้ดงเลยชีเรศุระดูเราเขาดูเยอะตัวบ่ อดุรายมาได้ดงเนี่ยไม่ได้ลงงานนี่มานายยงสตรีมาได้ดงได้บ้างลูกนายยศเยี่ยงดีตามเอาดอนนักบุรีตุนายยศอาลันเดียจีวะจังก้าวหนีเรนีลันด้วยกูเดียดอดีนี่จีวะจังมาเวลอามอามีอาดาดาดีฮอดีพี่แต่ก็นี่ก้าวลังงงมาจีวะจังสบิดอามอามีอาดาบิดอสามีบาร์ดี ป้ามาอุดรนักอุบดีทำมาจุนเจ้าเนี่ยก็มองว่าอุดรเบี้ยวสูงมากเลยที่สุดนักอุบดีงาลูลูเบี้ยวยาอยู่ล่าสุดสิสุอเมียทวายเจ้าไม่ใช่บาปีอดีตเบี้ยวบิดอเบลูเบี้ยวบิดอ๋องาคงอยู่ลูลูเบี้ยวด่าเหตุสุบิดอตัวเราคงมีอะไรไม่สุดจะพูดเลยอเมียไม่ทวายจะพูดเลยมาลาเบีย กระดาษมาดีเยอะลูกจุลีนับบ้ามาแต่ว่าเราลูกจุลีหางาเดียวอยากกงลาตุ้มไม่ยินเจดีกูเชื่อมากระดาษว่ากับลูกเป็นสมมาสมมางาลูกเปียวอย่างมาลาสูบีโรเชื่อมากระดาษว่ามาดีจีตรินตรงเนี่ยก็มาทั้งจังกูมิชูบีเดนอ๋อตุ้มเราต้องจ่ายรออดีตปีอดีตเดียวลีลีอ๋องาช่วยอุจิบีระเฮลูกวันตาลีลีเบเร่เอริเอเชฮะตุ้มเราคิดเดเอเชเบ ย้อนนี่ตัวมันดีกาละมาท่านไหนเนี่ยอภิบาลโยมขันจินดาภูย้อนนี่ตัวมันดีกาละท่านไหนมาอภิเวชีนี่ดาโกอภิบาลโยยังขันไหนเนี่ยบุญรูปเลยตามยาตัวเราเขาเล็กขนาดล่าลาจีจ้าโกเด็กอภิเวชีนี่ดาโกอภิบาลสมัยเดือดด้วยยังดอดามาพี่องจูซังบีโรทิ้งลิงจ้าบยาตัวเราเขาเล็กขนาดยาเนาะ ดูนายอดีตเยอะหอดีตามาอุดรนักอุบัติดูนายอดีตเก่าเนี่ยนี่ดีดีเยอะตัวมุมยาเด่นดีเวลอมุมยาเด่าดีหอดีพี่ตามาจูเนี่ยเจ้าเนี่ยเขามองว่า
โอ้ดอกเปียวซูส่งมาเกเรจีตอนะกุบดีง่าเปียวยาคงลาสุระเสยซูจินบ่ชีบาเวอุยนัยยันบ่ปะสานาติปาตุตีนะตมะกะม่อตอดุเตียชิตุรกองสุระปกโกติอุยนัยยันจีบัวฉันตาจองนีกองลังกองนี่ก็ปะสานาติติสีนะแลดัดเดจีบัวฉันตาจองนีดิก็ตะแกติสีนะแลนี่ดัดเดดัตมะดาจองตีนะโดจอก ดาตมะโทจองดีนาโทปัญญาจิตุรกองเนี่ยตมะกะม่อป้องบ่อยสินด้วยมีเว้ไปรออรุตกะณีจะยาจีนี่ตาดูก้องละบาไปรออีอิติอีรออากิติตาบะก้องอากิติยะติจีติกะเตติก้องซอมะตุยเม่งซอรอมุไลบาไปตะดีสุภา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 
Mingalashi. Kambi Mingala. Daya Jindi. Yenyashi. Kambi Mingala. Daya Jindi. Yenyashi. Kambi Mingala. So. ตยาจิตติยินาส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 ิ
दी लोगो राजू नम्यो बीजी ऑन सावे नहीं ने ते यहाँ को जिंदो नहीं रहा दूर गांव में को पंपो शिंदो मिवे निजा या डा मेंगला डबावे हो बला ऐडा बंदी डाने सा देवना बंदी डाने बिन याजी दूर गांव लोगो देवना पंपो शिंदो मिवे निजा जिनी आदेशी बावे เอตังโทปัญญาจิตุรโกงตุโกปองบอชินด้วยมีเวณีจะยาจินติอุตตมังก้องญาติเมงคลังเมงคลามีบาเวอิหุ่ยด้วยดอมเมเตนดการมาปองตุรโกงตุติธาริธากองซอมะติมาตั้งยะวีกองยาตะดีอาลัยฮิสซาลามอาลัยฮิสซาลามอาลัยฮิสซาลามโหยิโด ตมุฏฐาวานิสสะสัตโตสุเรสัตตคุชื่อบาเอดิมาตัปปิเรวะตมะเตถะตัปปิโกเวทะตันทะวงปัตตังปัตตมะเมญญายะเตโยโหตินะปาปิโยตัปปิเรวะตุรโกงโตเนตันเลตมะเตถะปองปอชินด้วยมีเวจะกงยาอิ ตัปปิตุรโกงโตเนตันตะวันป้องปอชินด้วยมีเวยินมีมุโกกุเวทะปุจจะกงยาอิตัปปิเรวะตมะเตระตัปปิกุเวทะตันตะวันตัตตังตัตตมะเมญญายะตัตตังปัญญาจิตุรโกงโตเยปัตตมะตุรโกงเตยะโกอัญญายะก้องสวาตินติมีนิภิเวเตยอโทปัญญาจิตุรโกงโตเนป้องเนปุโกแลเวปัญญาจิตุรโกงโตโล มองญัตเตตุรกองอภิโตยาวสีหอดิผิดเลยดอกอิปาปิยอยุ่มมาดีนาหอดิเบลุนี้เนี่ยมามาผิดไหนบาอิติอีโรภควาพระญาติขอรอญาติกระเดดีก้องสวามะตุยหอจะรอมุไลปาวีตะดีอาลัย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 อ
ตุรกองนี่เนี่ยยินนี่อ่องปิ๊ดจ้าปันทวนโซดายินนี่ล่ะပြောတာเนาะครับๆบ้างเป็นเลยสู้นอกหน้ากันนี่ไล่นี่อยู่เนี่ยไม่ปิ๊ดผู้ยินยินนี่นี่ป้องเตยอ่ะบาบีรีว่าตมะเรถาปัญญาชีตุรกองโดเนี่ยอดุรกว่าป้องเตยนี่บาบลาป้องอ่ะปันทวนตะยินตะนี่โกป้องเตยอ่ะมั้ยตุรกองจ้าหรอล่ะ เออ
यों नहीं द्वारे सूरा मशी बाबू डे गोले बे मम्मी डे दूर गांव डे याँ पिल्ला नहीं बारे किलो मोला मला बारे आ ते गरे सा बला बिना यों रो उबाने जड़ी बादा भी दूर भी वायंदी एवं धीरु बादी वना तागा धमा बरा योनोरा जेदुदी डेगरें साचाऊं सलाम मंगोले रे बलादी ना बाउफे भी उबाने शरी ठोई पढ़ा भी बाउफे तो दिले दूर भी वायनी काऊं तो ये ना जाइन लाइन विला जाले काऊं ई दीरुबा देवाना भी आजी दूर काऊं ने बाउफे शिंदो मिवे भी डोने जा जेदी एओ ई अजू दूर भी वायनी दूर काऊं डाडी काऊं तो जाइन पामा अन्न मजी दे बाउ पे टाउंसला बंगली में ठो बिरो दुआ टाउंसला माने बाउ पे ने देखाजी भी आऊं की ठोले दी डे आऊं पे ठोले दी डे आऊं नगोगा ये न मजी दे बाउ पे मा टाउंसला बंगे ये न निया मुई बिरो जाये डटे सबे बंदो म्याली बंदो ठो दुआ ले दी डे ऐडलो नगोगा ये ना मजी दे भयो जी दी सबे म्याली टाऊंसला मांडी ठोकवा टाऊंसला मांडो फे ठोकेगा फैले में दी भये मां टाऊंसला मां सबे म्याली रो ये ना हाँ मुई बीरो जान ये तलो भय दुरोगाऊं ने बाउंडे से सनीरे बोगु हाँ मज़ा दालो दुरोगाऊं ने ख्वाले या भी मेले भे दुरोगाऊं ढा हाँ ना ताजा जूझा बिरो दुरोगाऊं शापुई बालो टेडों मारे तबीरे वादमादे ढाता बीको विढाता ढावां तादम तादमा मेन्याया बिन्यं लगडी निन्यादो तबीरे वादुरोगाऊं ढोने ताले तमादे ढा बंबोशिने मिवे जागों याई तबी दुरोगाऊं ढोने ताले बंबोशिने मिवे जिन्नी मुगो को विढा जुजागों याई ताजा दुरागाऊं दुये ताजा मां दुरागाऊं दिया को इन्हाया काऊं तो अधिने दी में नहीं जीवे पिन्या दुरागाऊं दुये पिन्या को लवड़ी यारे दुरागाऊं ने ते ये नहीं बाऊं ये दुरागाऊं सी का पिन्या ली ते कुकु रो याले के मलावाल्या तारे उपमाने शाओ बियों ने ये दो बेदारे जोलो मसों ऑप्शन लेंगे पे लुलोगा माजी यहाँ लोगा माजी नो मीरी बोगो हा मीरी बोगो ये धबी ही सुलुचीन चिले ये ए सया चिया ले या सया आवोरीगारो या निजारा जीवे बिन्यं लेबडी तेरा दो बिन्याजी दुरोगों नो ये ढंगा बिन्यं बिन्यागो लेबडी या लाजारे काउंटे लुने बाउंगे काउंटे बोगो ढंगा बिन्यं हा या बीरा इन्हा दो लुमाई दो ढंगा बिन्या बिन्या को नलबादी मया बाबी बाइडे बोगु ढंगा रो बिन्या जाली में भोगु तभी रिवादमा देरा तभी को बिरा तंदावं तंदा तंदा मिन्या या तो का मिसी ना तो सदी तभी रिवादुरो गाउनुने नाले तमा देरा बंबोशिने मिवे जागु या तभी दुरो गाउनुने तंदावं देयंदिनी पूरे लोगांगो जिन्ही मुगो को भी ना जुझा को या इधर दूरा गाउंड हो इधर ढमा दूरा गाउंड या को इन्हा या गाउंड हो ढंग ढंग दिन्ही ने बीवी लोगा मिजे लोगा याऊनी डे लूधारु अलेने ना तो सर्दी सो ये मुझे गोजू जी मशीरो भावे दूरा गाउंड ने बाउ मिडे डे जो लोगा भी नी डे लूडू जी अलेमा ऐडी दूरा गाउंड तागुरा बोइरो डगला सेरोजी का बाटू जा ठाले सुलुचीजे मांगेसा तामनीरो अधिमोटा तामनीरो को ठोक जा ठा मांगेसा तामनी सुरागा रो बोइरो हॉबी दाशी नीलो ऐडा अबाठा अधिमोटा तामनी जांगु ब्योम अधिमोटा तामनी सुराहा मांगेसा तामनी ये डबी मांगेसा तामनी का डबी लंबोरा तू देवी यहाँ ना या शीरे, दौड़े दौड़े ने दबोंगी दिया होला रा दबोंगा या भूनी वो जा रा तंगी जा स्वां, नो, तंगी जा तामरी वो ठुकु बियां बीरो सेंसा ले जा बीरो, ऐरा जान्यों टेली मासूलु छंटा गेरा,
अधि मौदा तामने रे तागिसा तामने ये टू डो ए तू ये डबी तागिसा तामने ये डबी भी डे अधि मौदा तामने हा भोइरो बड़ी तम्या तागिसा तामने का मी डे ना डबी टू ले डो रे डबी ले डो रे ना डू मैं यहाँ खांबो यहाँ दे से भी ठने से बाबी भया अदर से भी सोचे यहाँ खाया मैं ये अमेरे भीरे मीबारी स्वयंयोगी को दाम दियो ब्योजी यहाँ दे दो मैं बरेक राशि बाले युगे यहाँ खाया आ लो लाइक था ताकि जा सोरे सेया जाना कोई ख्वाबारे अधी मुद्दा तामने मीबार स्वयंयोगी दाम दियो कोई बांग यहाँ खामलो बरेक राशि बा ว่าพี่รออลุขันลั้นคูละต้อยีဖြတ်ပြီးတော့ตั้วရတာတော့တယ်အဲ့ဒီမှာဓမြတွေသဘုံနေနဲ့တွေ့လို့ကိုရင်ကလေးအဓိမုတ်တာကိုဓမြတွေဖန်သဘုံနေဖန်ဓမြသဘုံနေကဖန်ပြီးတော့ပြည့်စည်တောင်းတော့ရဟန်းလောင်းကိုရင်ကလေးပြည့်စည်တောင်းဘယ်တောင်းရမလဲဗျရဟန်းတကားတောင်းမှရှိသေးတာမဟုတ်တာဘာတောင်းတောင်းဘယ်ရဓမြတွေသဘုံနေကဟိုအားတောင်းဒီအားတောင်းကိုရင်ကလည်းဘာမှပေးချင်မရှိ ไอ้ดอธรรมะนี่ก็อ่าดีโกยินตับปิดทาบ่กว่าดิโลပြောจ้ะอยู่ก็แลไม่ตับบันเด้ฉีเผ็ดเล็บเผ็ดเนยั่วเผ็ดดิโลပြောจ้ะอ่าดิอยู่ก็แลโกยินเล็กกว่าตับหลุแลไม่ตอบูญิ้นเสร็จหลุแลไม่ตอบูหล่นไล่ทาบ่หล่นไล่จ้ะบาตุสีก็บามาแลไม่อยากหล่นไล่หลุไม่ผิดบูบาผิดหลุแลดีโกยินหล่นไล่หลุชื่อหยังอะแท้จ้ะตูก็หยอกเปล่าเลยแมดีด้อเด้มาตะบงนี่เบเนี่ยวชื่อเด้ธรรมะเบเนี่ยวชื่อเด้ လူကြီးကဘယ်သူနောက်လိုက်ကပဲလို့ဘိုးချုပ်ကဘယ်လိုနောက်လိုက်ကပဲနေရာကုန်ရောက်ပြောလိုက်အဲ့လိုရောက်ပြောရင်တော့တို့ဒီတော့နေလို့ဖြစ်မှာမဟုတ်ဘူးရှင်မင်းကတတ်တဲ့လာဖန်တို့ဒုက္ခများသွားလိမ့်မယ်ဒီလိုဆိုတာပြီးတော့သဘောဘိုးချုပ်ကကိုရင်ကိုမေးတယ်ကိုရင်ကိုရင်နှုတ်ကိုထိမ့်နိုင်ပါမလားကိုရင်နှုတ်ကိုလုံးကျုံစွာထိမ့်နိုင်မယ်ဆိုလို့ရှိရင်ထိမ့်ရမှာက ဒီတော့တဲ့မှာသဘုံရှိတယ်ဆိုတာကိုကို့အမေကိုတောင်းမှကိုရင်မပြောနဲ့ဟုတ်လားတောတဲ့သဘုံရှိတယ်ဆိုတာကိုကို့အမေအဖေပင်ဖြစ်လင်ကစားကိုရင်မပြောနဲ့အဲ့ဒီလိုနှုတ်ကိုထိမ့်မယ်ဂတိတီးပါစေတော့ဂတိတီးရင်ကိုရင်ကိုလှုပ်ဒီလိုမှမဟုတ်ပဲနဲ့ကို့အမေအဖေပဲဆိုပြီးတော့တောတဲ့သဘုံရှိတယ်ဆိုတဲ့အကြောင်းကိုရင်ပြောခဲ့မယ်ဆိုရင်တော့နောက်တခြင်းကိုရင်တွေ့ရင်လည်းတတ်မယ်ကိုရင်အ
मेदामी धी मऊदा को दबो नहीं फंडारा डोरे मा ये काले डोरो चा ये काले डोरो जा नहीं होगा मी बा सुन काले वे गो ये लागे लागे ने म्यो म्योय म्योय ने गो ये उबे थे सया सिया हो तंगीजा मठी तंगीजा का मठी जी भी बो भ्या तंगीजा नामी का ने तंगीजा मठी बो तंगीजा मठी जी सी तो भी रो मे उमे सो भी रो मी बा सुन म्या काले लाई ला जा ဒီကသဘုံနဲ့ကိုရင်တို့ကလည်းပဲကျင်းတဲ့သဘောတူပြီးတော့သဘုံလေးကကိုရင်ဒီမုဒ္ဒသာမဏေကိုလွတ်လိုက်ကြတယ်လွတ်လိုက်တော့ဘာမှပြောမနေတဲ့ဘုရားတို့ပရိသတ်ရဲ့အဒီမုဒ္ဒသာမဏေကိုရင်ကတော့အပြင်ဘက်မထွက်ရသေးဘူးမိဘတွေဆွေတွေမျိုးတွေကဟာဒီတော့ကြီးတဲ့ရောက်လာကြအဲ့ဒီမှာသဘုံလေးကမိဘဆွေမျိုးတွေကိုအကုန်ဖမ်းအဒီမုဒ္ဒသာမဏေကိုရင်ကလေးရဲ့အမေတွေအဖေတွေဆွေတွေမျိုးတွေ
कोई ये मी गे भा गे मा धबो लेगा मती जा बहने अकोलू फा बीरो नकारे ये सीरी डाउ जाई मैं ने मैं नहीं से मैं रिलो लोग जा ये सी डाउ सीरी ना ये सी ले अकों बे जा ना सी डाले बे उन सो जाई जा ने जा कोई सी ने पिने ला कोई ले धी मोटा ताम लेगा मतियो वो जा कड़ी टी रे नो वजी दे सा साउंटेन था दे मतियो वो เมียมาจောက်หลุดบ่ฮู้กะดิบ่เป็ดชินหลุบ่ပြောดาหรอล่ะอะตะกายมาจောက်หลุบ่ပြောดาบ่ฮู้กะดิบ่เป็ดชินหลุบ่ပြောดาบ่ပြောดีได้จี้พี่တော့နေကြတယ်จုပ်အမေပဲจုပ်အဖေပဲခင်ဗျားတို့မငင်းစဲကြပါနဲ့လူလည်းမပြောဘူးအမေတို့အဖေတို့ဟောဒီတော့တဲ့သဘုံတွေကြီးတယ်မလာကြနဲ့ပြေးကြပါလို့ဒီလိုလည်းပဲမပြောဘူး
ตาลีนี่ตะบงนี่ก็นี่เสร็จတော့မိခင်ဖြစ်သူကမနေဘူးအဲ့ဒီမှာအော်ပြီးတော့ငိုတာငါသာဒီတော့တဲ့သဘုံရှိတယ်ဆိုတာငါသာသိရတဲ့နဲ့အမေတို့အဖေတို့ကိုဘာကြောင့်မပြောတာလဲဆိုပြီးတော့အမေကြီးကအော်ပြီးတော့ငိုရောအဲ့ဒီတော့မှာသဘုံတွေကတိတော့တာဒီလူတွေဟာဒီတကားတွေဒီတကမတွေဟာကိုရင်ဒီမုတ်တာတာမနေရဲ့အမေဘီမိဘဆွေမျိုးတွေပဲဆိုတာဒီမှာသိကြတာကိုဗျာ ဒီမှာသိကြတော့သဘုံဘုကမိတယ်ကိုရင်ကိုယ့်အမေကိုတပည့်တော်တို့တွေကိုရင်အမေကိုတပည့်တော်တို့တွေဖမ်းပြီးတော့ပြည်စည်းတောင်နှိမ့်ဆက်နေတာသိရတဲ့နဲ့ကိုရင်ဘက်နယ်ကြောင့်မပြောတာလေအမေအဖေချမ်းသာအောင်ဒီလောက်တော့ကိုရင်ပြောဖို့ကောင်းတယ်ဒီလိုဆိုတော့မှအဒီမုဒ္ဒသမဏိကသဘုံတွေကိုအဲ့ဒီနေရာမှာနှုတ်ထွက်စကားတစ်လုံးနဲ့ပတ်သက်ပြီးတော့စကားတန်ဖို့ထားတဲ့အကြောင်းဝစီသစ္စာရဲ့တန်ဖို့
ดาตะคู่ပြောရတဲ့ပုဂ္ဂိုလ်ဒီအချမ်းမကောင်းတာတွေကိုလည်းပဲအခုလောက်တတ်တယ်ဆိုပြီးတော့ဒုဒ္ဒရိုက်70ခုဝစီဒုဒ္ဒရိုက်ကစပြီးတော့ဒီနေရာကျေပြန့်စာကိုရင်ဒီမုဒ္ဒါကဟောတော့တာမှန်ပါဟုတ်လားမှန်ပါအဒီမုဒ္ဒါတာမဏိကိုရင်ဟောလိုက်တော့ဟောဝသဘုံ900အခုဘုန်းကြီးဝတ်ကြပြန်နေစွမ်းနဲ့နော်မှန်ပါပါဗျာအဒီမုဒ္ဒါတာမဏိထံမှာအဲ့ဒီမှာရှင်ရဟံပြုကြတယ် အဓိမုဒ္ဒသာမဏေထံမှာအဲ့ဒီမှာရှင်ရဟံပြုကြတယ်တဲ့အလုံးကျွတ်တန်းဝင်ကြတယ်သောကရောက်သူကမိဘဆွေမျိုးများမိဘဆွေမျိုးဒီသောကဖြစ်နေပေမဲ့သောကမဖြစ်ဘူးဆိုတာကအဓိမုဒ္ဒသာမဏေမဟုတ်လားမှန်ပါပါဗျာအဓိမုဒ္ဒသာမဏေဘာကြောင့်ဒီလိုမိမိရဲ့နှုတ်ကိုဇနီးတကြထိမ့်မယ်ဆိုတဲ့သီလသိက္ခာကိုရရရတယ်လို့ပြီးရင် တန်ကိစ္စသာမဏေရဲ့တပည့်ကောင်းတယောက်ဖြစ်တဲ့အတွေ့အကြုံဒီလိုနှုတ်ကိုထိမ့်တတ်တာမှန်ပါဗျာတန်ကိစ္စသာမဏေရဲ့စွန့်ဤကတော့တန်ကိစ္စဝတ္ထုမှာဒုပိယတ္တရှာပြီးတော့နားထောင်လိုက်တော့တန်ကိစ္စသာမဏေကတလောက်စွန့်တဲ့အတွေ့အကြုံသူတပည့်အဓိမုဒ္ဒသာမဏေလေးပဲဒီလိုစွန့်တာတန်ကိစ္စသာမဏေဒီဟူသောတကယ်အမြင်ကြီးသူတော်ကောင်းရဲ့တပည့်ပိသတဲ့ အဓိမုဒ္ဒသာမဏေသည်သောကဖြစ်နေတဲ့မိဘဆွေမျိုးတို့အလယ်မှာသောကမဖြစ်ဘူးအမေပြေကိုနှိမ့်ဆက်ခံရတာမျက်ရည်တစ်ပေါင်းမှမကြဘူးကြန့်ကြန့်ခံနိုင်တယ်မှန်ပါပါဗျာဟုတ်လားနှုတ်ထွက်စကားကိုလည်းပဲဟောဂတိပိတာတဲ့ဥစ္စာကိုမပြည့်စေခြင်းအကျိုးကဝစီသစ္စာကိုလည်းသူသည်အသေးအချာထိတ်နေအေးဝိရဏီသစ္စာကိုလည်းပဲအသေးအချာသူထိန်းချောင်းခဲ့တယ်ဒါကြောင့်ဘာဖြစ်တော့ ပါဠိရေဝသမာသေတာသဗ္ဗိကုပိဋ္ဌသန္တဝံဗတ္တံသတ္တမမေညာယညာတိမေစေနသောစတိပါဠိရေဝသူတော်ကောင်းတို့နေသားလေသမာသေတာပေါင်းပေါ်ရှင်တွဲမိဝဲကြကုန်ယာဤအဓိမုဒ္ဒသာမဏိရဲ့ဆရာဖြစ်သူကတကယ်သူတော်ကောင်းဖြစ်တဲ့တန်ကိစ္စသာမဏိဟုတ်လားမှန်ပါဗျာသာဝီသူတော်ကောင်းဖြစ်တဲ့ပညာရှိသူတော်ကောင်းဖြစ်တဲ့တန်ကိစ္စသာမဏိဆိုတဲ့ပုဂ္ဂိုလ်တို့လို တကယ်သူတော်ကောင်းတို့နေတန်တော်ချစ်ကြွတော်ဝင်ရင်းမှုကိုကိုပိတာတူကြကုန်ရ၏။တာမီသူတော်ကောင်းတို့နေတန်တော်ပေါ့ပေါ်ရှင်တဲ့မိဝဲချင်းကိုကိုပိတာတူကြကုန်ရ၏။တန်တန်ပြာကြီးသူတော်ကောင်းတို့ရဲ့တတ္တမှာသူတော်ကောင်းတရားတွေကိုအင်ညာရသိသိရှိတော်အဓိမုဒ္ဒသာမဏေတကယ်သိနေတယ်။ဆရာအဆုံးမှာကောင်းစွာလိုက်နာသူတော်ကောင်းတရားတကယ်သိတဲ့ပုဂ္ဂိုလ်တရား။ဒါရမသူတော်ကောင်းတရားကိုအင်ညာရကောင်းစွာတင
ဒါသမတို့ယသဗိသူရောကောင်းတို့နဲ့တန်တဝတည်ရင်တဏီပေါ့မောခြင်းနဲ့မိဝဲခြင်းဟောကောဝိဓာကောင်းစွာမသွေကျူးကြရပြီကုန်ရသတည်းအာမေန်အာမေန်ဘာဗီရိဝသမတိတသဗိကောဝိဓာတန်တဝတတံတဒ္ဓမမေညာယညာတိမေဇေဝိရောစတိ ဘာဝိရိဝသူတော်ကောင်းတို့နဲ့တန်တော်တည်ရင်တဏီချွတ်ကြံဝင်မှုကိုကုပေးရရံအောင်ပြုကြကုန်ရ၏။ဘာတံသူတော်ကောင်းတို့ရဲ့တန်တော်တရားတွေကိုအင်ညာရကောင်းစွာထင်းထင်းသိမြင်ကြကုန်သည်ဖြစ်၍ညာတိမေဇေဆွေမျိုးတို့အလဲနဲ့ဝီရောစတိတင့်တယ်၍နေပါပဲ၏။
อดีตบุทธตามณีสุญญุอเลมาติ่นเตะตังกฤษตามณีดูเลยเวตอเรกะตะบุงงายาจดตั้นဝင်အောင်ဟောတောကြောင့်နေတဲ့မထေ30တို့อรหัตตปุป้องอังกุญญีสร้างชอกลาวดิบิเปียนပြီးတော့ลาတော့တပည့်ငါးရာခေါ်လာတာဘယ်လောက်များတင့်တယ်တော့ဟုတ်လားမှန်ပါဗျာညာတိမေဇီဝီရောဇတိ ရှင်သာရိပုတ္တရာရဲ့တပည့်ဆရာကောင်းတပည့်နော်မှန်ပါပါဘုရားရှင်သာရိပုတ္တရာရဲ့တပည့်သည်တန်ကိစ္စသာမဏေတန်ကိစ္စသာမဏေရဲ့တပည့်ကအဓိမုဒ္ဒသာမဏေဒီတော့တန်ကိစ္စသာမဏေလည်းပဲဆရာကောင်းတပည့်ဖြစ်တဲ့အတွက်ကြောင့်သာဝတိမှာဓမ္မငါးရာကိုจွတ်တန်းဝင်အောင်ဟောနေတဲ့ပုဂ္ဂိုလ်ဟဲ့ဆိုပြီးတော့တဲ့ကျက်တရေရှိဘုရားကြည်ကျူးခံရ ตุฎวีนี่อดีมุฑฑตามณีก็เลยไปเสียชื่อยาเน้นไล่ตามีบาสุญญูฤาก็นิสสินฤาตะบงนี้ก็จุดตั้งเอาห้อနိုင်တယ်ဟဲ့ဆိုอดีมุฑฑตามณีนี้ก็ไม่ติ่นเตบุล่ะติ่นเตล่ะครับเสียก้องตะบี้อเสสเสหาดีโลซ้นญาเลยเนาะครับดาจองญาติเมเสสวยรอชิตองမျိုးรอบ้องโตยะอะเลมาวีรอสัตติโตสวยမျိုးดีโลแห่ดีโลแห่ဆိုပြီးတော့ก้องซามะเตติ่นเตยฤ่นี่บาไปတော့ ဆွေရောမျိုးရောဂုံရှိတဲ့ကျက်တည်းရှိပြန်เนาะမှန်ပါပါဗျာတယောက်လောက်ကောင်းလိုက်တဲ့အတွက်ကြောင့်တဆွေလုံးတစ်မျိုးလုံးတရက်လုံးတရွာလုံးကျက်တည်းရှိတယ်တို့ဆွေတို့မျိုးတွေကဒီလိုကျက်တည်းဆောင်ပုဂ္ဂိုလ်တယောက်ထွက်လာတဲ့ဂုံရှိတဲ့ဆွေမျိုးတွေတို့ရတို့ရကဒီလိုပုဂ္ဂိုလ်တယောက်ပေါ်ပေါက်လာတဲ့တဲကျက်တည်းရှိတဲ့ရရောရွာရောဟုတ်လား ญาติมิสิวีรสติสุญญุอเลตึ่นเตตาวีเรวะตมะเตถะตัพพิโกวีถะตันทะวังตัตตังตัตตะมะมิญญายะเตยโหติณปาปิยอโหลงแก่เดนิดตอรจาตรงกะบะกุละตัมเมกะมาอตุยิมุชุจีเตဖြစ်နေတာတို့ဘုမာပြေကတကကြီးဥပ္ပံနေเนาะမှန်ပါပါဗျာဩกะဘာตั่วเดတို့ဘုမာတွေဟာ ပါစို့တောင်ရှင်နဲ့ခေါင်းမောင်းစတလူလူနဲ့သွားကြဥသံကကဘာမှထိတ်တန်းဆိုတော့ဟုတ်လားမှန်ပါဗျာအာဖရိကတိုက်ကလူကြီးတွေကမေးတဲ့ဗမာတွေကနေရာတကာခေါင်းမောင်းစတလူလူနဲ့ဆိုတော့အစည်းအဝေးတွေဘာတွေညာတွေကြရင်ကြည့်လိုက်ရင်အကုန်လုံးခေါင်းမောင်းနေတဲ့ကြီးကိုဗျာနိုင်ငံခြားမှာမှန်ပါဗျာအာဖရိတိုက်ကလူကြီးတွေကမသိဘူးအဲ့ဒီခေါင်းမောင်းစထောင်ထားတာကိုခေါင်းအလန်ထူထားတဲ့ဟူလူတွေဘာလူမျိုးတ
เอ้กูหลูမျိုးတယောက်ကတခါတည်းဂုံတရေရှိကြီးနဲ့ကဘာကျော်လာပြီဆိုတော့တန်ရော့ပြီရောဂုံတရေတည်းရှိပေါ့ဗျာเนาะမှန်ပါဗျာအေးဒါကြောင့်ညာတိမစ်စီဝီရောစတိဆွေမျိုးတို့ရဲ့အလယ်မှာတင်တဲ့ကိုလူမျိုးဟာကိုဆွေမျိုးပဲเนาะကိုလူမျိုးကိုဆွေမျိုးတယောက်ချက်တရေရှိတယ်ဆိုရင်ကိုတန်းကိုပြီးအကုန်လုံးချက်တရေရှိသွားတယ်အေးဒါကြောင့်တိတပင်ကောင်းတော့ငှက်တပေါင်း 900 တယောက်ကောင်းလို့ရှိရင်ဘုရားတို့ပရိသတ်များအားလုံးဂုံရှိကြက်တရေရှိနေတဲ့နေမှာသူ့ကျွန်းတဲ့ပုဂ္ဂိုလ်တယောက်ထွက်ရင်ဂျာနဲ့ပုဂ္ဂိုလ်တွေကလည်းတို့ဘယ်နေသားဘယ်နေသားဒီလိုကြွကြွဝါဝါပြောကြတယ်မှန်ပါဗျာဟဟဲ့တရေခိတရားကဘယ်လိုပုဂ္ဂိုလ်တွေထွက်တဲ့ဆိုဟိုတို့ကတရေခိတရားသားကွာလွတ်လာတာမန္တလေးကဘယ်လိုပုဂ္ဂိုလ်တွေထွက်တဲ့ဆိုတို့ကရွှေမန်းသားတွေလွတ်လာတာနော် เออโซว่าได้อะยะก็หลุโซตะญาติถั่วเยတော့เมเปอะยะก็เลยสงงาไอ้อะยะก็บ่ฮู้ดิโลล่ะจักบ่เนาะดิโลดิโลเปียเนาะอืมเอ้อล่ะတော့เบอะยะโซได้ลูกတော့บุญจิโลก็ไม่โซลงบ่ถ้าล่ะโกอะยะก็เจ็ดติชื่อได้ปู่โกถั่วเองอะยะก็คงพอพี่แล้วกูแล้วก็ดีอะยะก็สู่ดาเลยค่ะถ้าลูกเนี่ยท้องสารเมเปียกูเจ็ดติชื่อได้ปู่โกนอกก็หมี่พี่แล้วไล่อ่ะถ้าอะยะก็ရှိเด้มันเนาะเปีย ญาติมิสิวีรสติสุญญุอเลตึนเตราดิโลภาวีเรวาตมะเตถะตัปปิกุเวระตันตวะตัตตันตัตตะมะเมญญายะตัตตะกิสันติทุกขะเตภาวีเรวาตุรโกงโตเนตันเลตมะเตถะป้องป่อရှင်ด้วยมีเวยะกงยาอิตัปปิตุรโกงโตเนตันตวะเตยินติจีจังเวมโกกุเวระปุจะกงยาอิ ตัตตันตุรโกงโตยะตัตตะมะตุรโกงเตยะโกอิญญายะก้องตวะเตเนติมิญญะกงติภิ่ย
ตัดดาลุโยนะบาตะดาปุฑฺโฑติตุกฺกะติลุปุณฺณยะตุกฺกะติบวชะตอกิสฺสานิยอกฺสิเนญะเลกฺกาหิยะหุเปสํมะเมยกฺกะดาโหโตมุเกตะกาตุรฺโฑกํเนปํมอศีเตมีเวตุรฺโฑกํโนเนยินยินนีนิเสสฺสัญญายะเรอะด้วยจํตัดดากิสฺสานติตุกฺกะติตุกฺกะติบวชะกูลายอกฺจะยะเปลิ่มเมตุรฺโฑกํโตเยดะกูก้องสวามีคูยะลุสิ ตัวเราก้องแท้ติกูพี่รอโหตัวเราก้องนอกกันนี่ย่อไล่ตัวได้ปู่กูนี่หาทุกข์กฏิโกจิยกจัดแท้ติมาแล้วดาจ่ะรอบ่งี้โหก็ตะชะเปลี่ยนพี่รอไม่ทุบดอกหูษัตตออนิเนะโซยินตะมุฏฐะวานิสะสะทุฏฐานอนิเนะเปล่ายินบ่งี้โหฮอดาเนี่ยตาดุโตหละมาแล้วลุขคนเนี่ยเป็นเลยได้ขี้ตัวจะมอล่ะมามาเด้มอเปียจ่ะมาแล้วครับเช้าอย่างกู้เสกูก็ งูพี่รอดอดตองยีมีเป็นเลยตะมุตราม่อพี่รอชิคูจ่าเด้มอล่ะครับเลมอจีเป่เลมองแดงก็มีจีริก็ตะแห่ๆเวนแกบายูบาตะซาซาเนี่ยดอชิคูตองชิคูนีชิคูละชิคูเนกะชิคูตายาชิคูอัตตโนอัตตโนเทวตาย่อนมัตตันติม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 ิโดยะนัตติโกอธิอธิชิคูจ่าเด้ตะกะรากครับครับ ပါကြောင့်လဲဆိုတော့သီမီးကြောက်လို့မဟုတ်လားမှန်ပါဗျာအဲ့ဒီလိုအသီးအသီးမိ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 တို့ရဲ့နတ်ဒီကိုရှေ့ခိုးနေကြတဲ့ပုဂ္ဂိုလ်တွေရဲ့နှလုံးသားမှာတရဏဂုံ၃ပါးမရှိဘူး၅ပါးသီလမရှိကြဘူးတရဏဂုံသီလမရှိတဲ့ပုဂ္ဂိုလ်ဟာအဲ့ဒီလိုပဲဟိုဒီဒီအာကိုရရှာပြီးတော့ရှေ့ခိုးကြလူတယောက်ကတော့ငြင်းပြီးတော့သူ့တရဏဂုံသီလကိုဆင်ခြင်းနေတဲ့ဘာမှလှည့်ပြီးတော့မရှိခိုး ကောင်းကင်ရင်မြေတော်တောင်ပင်လယ်သမုဒ္ဒရာနီလနဲ့ခတ်တရားမနိမေခလာစသည်မရှိကုန်မှန်ပါဗျာဟုတ်လားမှန်ပါဗျာမိမိနှလုံးအိမ်ကတရဏဂုံသီလကိုဆင်ခြင်ညီသက်စွာထိုက်တေဂာနိအော်ဟိညဉ်ညူသေးရတာမကောင်းဘူးအတ္တမောဟမရဏဟာဒုက္ခဖြစ်တတ်တယ်အတ္တမောဟမရဏကြီးကြီးလင်းလင်းသေးရမှချမ်းသာမယ်ကြီးကြီးလင်းလင်းသေးရဖို့အရေးကြီးတယ်ဆိုပြီးတော့ တို့တယောက်ဒီသောပုဂ္ဂိုလ်သည်တေဂာနိကြီးကြီးလင်းလင်းသိရဖို့အတွက်တရဏဂုံနဲ့သီလကိုဆင်ခြင်နေခဲ့တယ်နော်မှန်ပါဗျာတရဏဂုံနဲ့သီလကိုသာဆင်ခြင်ပြီးတော့နေခဲ့ပါတယ်ဟောလူ699ခုတို့ကတော့အတ္တနောအတ္တနောဒေဝတာယောမိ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 တို့ရဲ့နတ်တွေကိုနမတန်တိရှိခိုး၍ ကိုယ်ကိုရရှာကြလေကုန်ကဲမဲ့လူမျောကြကုန်ဤကဲရလားကဲပါဘူးနတ်တွေရှိခိုးပြီးတော့ကဲပါကဲပါလုံနေတဲ့လူ၆ယောက်ကိုယ်စေကိုနတ်တွေကဆွဲပြီးတော့ကမ်းပေါ်ပို့ရမှန်ပါဗျာသူတို့ရဲ့နှလုံးသားတွေဓမ္မနတ္တကြီးချက်ဖြစ်နေတယ်နော်မှန်ပါဗျာအဲ့ဒီဓမ္မနတ္တနဲ့သောကနဲ့သေရင်တော့မကောင်းတဲ့ဂတိသိချမ်းနေမှန်ပါဗျာဟိုလူတယောက်ကတရဏဂုံနဲ့သီလကိုဆင်ခြင်း ပီတိသောမနာတာဖြစ်အောင်သူကြိုးပမ်းနေတယ်မဟုတ်လားမှန်ပါဗျာလုပ်ရမယ်အလုပ်ကအဲ့ဒါမှန်ပါဗျာသေဂာနိအချိန်ဒါလုပ်ရပါသေဂာနိအချိန်ပီတိသောမနာတာနဲ့သေရဖို့ကြိုးစားကြရပါမသိအောင်ဲဆိုဟိုရှိခိုးဒီရှိခိုးမရဘူးမှန်ပါဗျာလုပ်ရမယ်အလုပ်ကိုပြစ်ထားမလုပ်စင်တာကိုလုံးမိတတ်တယ်နော်မှန်ပါဗျာဒါဟာလည်းပဲဒုက္ခရောက်တဲ့လူတို့ရဲ့ဓမ္မတာဟာဒီတိုင်း ဒီတော့လူเจ้าရံကိုယ်စေကိုတို့ကဟိုတယောက်ကိုလှန့်ကြည့်ဟောဟိုလူတဲ့အိန္ဒြေယသေဂာနီနေတာတောင်မှတင်မောကြီးလည်းမြုပ်တော့မယ်ရေတွေကဝန်းကုန်ပြီသေဂာနီနေတာတောင်မှအိန္ဒြေယတယ်ဒီလူဘာမြအားကိုးရာရှိတယ်မသိဘူးမကြောက်မရွံ့ငြင်းငြင်းဆိုင်ဆိုင်တက်မလင်ခွေပြီးတော့ထိုင်နေတယ်ဘာမြဒီလူအားကိုးရာရှိတယ်မသိဘူး ချက်ကပြီးတော့မေးရအောင်ဓာတ်လုံးလေးပါလိမ့်ညာငုံထားတာမသိပါဟုတ်လားအဲ့ဒါနဲ့လူချောက်ရကိုယ်စေကိုအနိစ္စချင်းကမေးတော့သူလူကပြောတယ်ကျုပ်ဘာမှအဆောင်အဖွဲ့မပါဘူးဗျကျုပ်အဆောင်အဖွဲ့ကတော့နှလုံးသားတွေကတရဏဂုံ၃ပါးနဲ့၅ပါးသီလထားပဲသေမယ်ဆိုတာဧကံသိနေပြီဖြစ်သောကြောင့်ပီတိသောမနတ္တရအောင်မဲ့ကြိုးစားနေတယ် ဓမ္မနတ္တတွေသောကတွေနဲ့တော့အော်ဟိငိုကျွေးနေလို့အပုပဲဒေါသသောကနဲ့သေရင်မကောင်းဘူးဗျာတရဏဂုံသီလစောက်တည်ပြီးတော့သေရတာကောင်းနေပြောလိုက်အဲ့ဒီလိုလဲဆိုရောဟိုလူတွေက
ฮะดิโลซูจุ๊ดดูแลตะเรนกงดีละสอดดีจินเดลุบป่าอุ่นยูขึ้นล่ะมาแล้วครับเตวีมาတော့မလွတ်ကြဘူးเนาะเตวีမလွတ်ကြပါမလွတ်ได้ပါဗျာဘယ်ကလွတ်အောင်ကြိုးစားရမလဲဆိုရင်အပယ်၄ဘာကလွတ်အောင်ကြိုးစားလေးဘီကမလွတ်ဘူးဆိုတာသိနေရင်ဒါအတွက်ကြိုးစားမနေနဲ့တော့မှန်ပါဗျာဒီအချိန်ကြီးမှာเนาะမှန်ပါဗျာကိုလိုအချိန်ကတော့ဗျာကြိုးစားနေပါသေးတယ်ဟုတ်လား ແກ່ກໍເຕບຸອີກາມີນີ້ໄປໂຊແລະອຈင်းຈາຍເນາະອະເປລີບາມາລົດບໍ່ຢີ້ຈີ້ແດດາວະຊິນເນາະອາມັນເດີ້ດີລໍມາລູຊົ້າຢາກູ້ເສກູດູກະຈຸດໂຕຕະລະກົງທີລະສောက်ດີແມ່ເຕັມເບີບາຫ້າເຕັມບໍ່ແດຍີດີກະວັນດີແດຫຼ່ນດີກະຍ້າຍດີແດລີດີກະໄດດີແດເຕັມບໍ່ພາແດລູກະພາຢີເປັດແດລູກະເປັດລີມົ່ງແດນີ້ດະຍົງລູຊະນີແດແທ້ ခင်ဗျားတို့ကြားအောင်ကြုတ်တရဏဂုံသီလကိုဆိုမပေးနိုင်ဘူးတရားစီအုပ်စုခွဲလူတရားရှိနာကိုဆိုရင်ဆိုပြီးတော့တရဏဂုံသီလတိုင်ပေးလိုက်တော့ထိုလူပေါင်းတရားတရဏဂုံသီလဆောက်တီလို့ပြီးသွားပြီဆိုကြပါစို့သင်္ဘောတဲ့ဝင်တဲ့ရေဟာပဲ့လို့မနိုင်ဘူးခြေကုံမြုပ်နေပြီ ဒုတိယလူတရားတရဏဂုံသီလစောက်တီလို့ပြီးသွားပြန်ပြီသင်္ဘောတဲ့ဝင်တဲ့ရေကဒူးစီကိုရောက်လာပြီတတိယလူတရားတရဏဂုံသီလစောက်တီလို့ပြီးသွားပြန်သင်္ဘောတဲ့ဝင်တဲ့ရေကပေါင်လဲရောက်လာပြီစတုထလူတရားတရဏဂုံသီလစောက်တီပြီးတဲ့အချိန်မှာသင်္ဘောတဲ့ဝင်တဲ့ရေကချက်ကိုရောက်လာပြီပင်းစမလူတရားတရဏဂုံသီလစောက်တီလိုက်တဲ့အချိန်သင်္ဘောတဲ့ဝင်တဲ့ရေဒီရင်ဘတ်ကိုရောက်လာပြီစတမလူတရားတရဏဂုံသီလစောက်တီတ
सौ लूटे यादर नगों दिला साउदी डो में अको लो मट्टा छिपिया था उन्हें जाया था मेजी को ये कहीं नहीं बीनो पहलो माते मोजी को काको लो मजा था वो दुरो शिकोरे ना दिगा दुरो गयला ना म्यां मैसी बुलो डो भोनी प्यों निरा मोबु ना ए ना म्यां मैसी बुलो डो मबियोबु दुरो आते म्यो या मैसोरे देवता भली को लखांडे जाऊना भोनी प्यो के बीवी ना दावे में देखे आगुया अम्मांगु पेठा बीरो आगुया मम्मा हो दागु आगुरे शिवा दुखा पेठा थागु योर कोई कुसन न्यासन निगु पेठा में सोये डिपो कुन्या जा मिमी ये कन्या वीरिया तरे ने गों दीला दी आगुया असेबा कन्या वीरिया तोंगु न्याना वीरिया आमा गुबे ने कंडे कुरे पों आगो ये ले बे ऐरा लुन्या नेहरा का कहनी बे सिवाये बिया बियामी रे ओ काम काऊ चामा ये बिया जिलूरे काम काऊ सुन्योरे बिया बियामी रे काम काऊ और ठमें सालो मगाऊ गाऊ के बियामी रे काम काऊ नाजी बियामी रे ओ गा कंसो लाई था खलोडे बियामी रे ओ कंसो लाई था अगोलो ऐडा पूवे कदा हेतु देजी ओला न्याने वरिया को लोवा लोम भी अगों कानी पंचाये ऐडा पूवे कदा हेतु देजी ऐडा देजी तो मिलोगे दीगा हाँ न्यान वरिया ने अमोंडे यारे जरा बोनी तो ठंडे ले ले मिलो बीता बा ताजा दिलू कोने यारो हाँ जिले बा यागु चिप्यां था मेजी को ये कहीं नहीं रह ची माँ तेरे ने कौन तू माँ गामा दिला को जब ये ने साउदी लाई तो दोनों ये निखो यारी नबा ती कल्याणा मिटा ने का योनी तो मन दिखारा बेनबाग तेरे ने कौन दिला को देखा प्यादा बीड़े ते याँ दो दिन बोधा दी कल्याणा मिटा นอกจากชาวยากูเซกูโรก็โดเสยาตินไปเเละไล่นาเมสู่เเละสิทธิ์ดัดดียอนิดอมนติการะตัวเราก็ง่าญญญณีเเละญญจะเเละตัวเราก็สกากูเเละไล่นาบ่ยะจะไปเเละไอ้นี่มายีเมยลุลุคนเนี่ยดะเพียงเเละอกุติจะดาดาวรีนานัตบีมาดะเพียงเเละตั้วไปรอนัตตาคนเนี่ยผิดจะเเละตะเรนกอตีละกูอติจะจะดาไปเกเเละเสยาผิดตูก็ यूज़ना टेन यार जी डे शुभ मने अलग
ဒီကနေဝန်ရလို့သူတို့ဆရာပတ်ဝန်းကျင်မှာအကုန်ဖြစ်ကြတယ်တရဏဂုံသီလစောက်ဒီစဉ်တဏီတဲ့တပေါင်းနဲ့အဲ့ဒီတရဏဂုံသီလနဲ့သေးကြတော့လည်းပဲတဏီတဲ့တပေါင်းနဲ့ဟုတ်လားမှန်ပါဗျာနောက်ရောသူကတိယောက်ကြတော့လည်းပဲတဏီတဲ့တပေါင်းနဲ့တရဏသီလစာကပညာ၄ချက်ညီတယ်ဆိုတာဒါ တရဏဂုံသုံးပါးနဲ့၅ပါးသီလယုံကြည်တဲ့တရားမညီးဘူးလားညီးပါရဲ့ဗျာအဲ့ဒီသရတရားညီအောင်ဘသူကညီးပေတုံဆိုရင်ကလျာဏမိတ္တာကညီးပေတာသူတော်ကောင်းဆိုတဲ့ကလျာဏမိတ္တာကညီးပေးလိုက်တဲ့ညီးသွားသီလတွေကတပြိုင်တည်းတညီတည်းမပြည့်ဘူးလားပြည့်ပါရဲ့ဗျာဒီအသက်နဲ့ဒီခန္ဓာဒီပင်လယ်မှာ50ဈေးတတ်ဒီမကြီးသွားဘူးလားကြီးသွားပါတယ်ဗျာစာကဒုက္ခသေဘေးကတော့ဘသူကမှမကယ်နိုင်ဘူးအပယ်၄ပါးဘေးကတော့ဒုသရဏဂုံသီလကကယ်လိမ့်မယ်ဆိုတဲ့အသိဉာဏ်သူတို့တဏှီတဲ့ဖြစ်မသွားဘူးဖြစ်သွားပါတယ်ဗျာတဏှာသီလစာကပညာ၄ချက်ကြီးကြ၄ချက်ပါကြောင့်ညီတယ်လေတိကလျာဏမိတ်တာနှစ်ယောနိသောမတိကာရဒါကြောင့်ညီတာ မှန်ပါဗျာအဲ့ဒါကြောင့်နတ်ရွာမှာတပြိုင်တည်းခုနှစ်ရာနတ်သားတွေဖြစ်ကြပြီတဲ့နော်မှန်ပါဗျာအာဓုသုတ်တံမြတ်မှာဒုပုဂ္ဂိုလ်ရဲ့အကြောင်းဟာတပ္ပိသုတ်တံမြတ်မှာလည်းပဲလမစ္စရိသုတ်တံမြတ်မှာလည်းပဲဒုပုဂ္ဂိုလ်ရဲ့အကြောင်းဟာအကျေလာပါတယ်ဟုတ်ပါဗျာဇတ်တော်ကြတော့သမုဒ္ဒဝါနိစ္စဇာလို့သူတို့အကြောင်းကိုဒီလိုပြန်ဟောပြန်တယ် ပါတာသလူယောနာပါတ္တဝါပေါင်းတို့သည်တတံသူတော်ကောင်းတို့ရဲ့တတံသူတော်ကောင်းတရားကိုအင်ညာယာတိ၍ပါတာသတ္တဝါပေါင်းတို့သည်သူကတိလူပုံနာယသူကတိဘဝဇာသောဒေသံတိကောင်းစွာမသွေရောက်ရှိနိုင်ကြလေကုန်တည်းအာမေန်အာမေန်အာမေန်ဒီတော့ကြံတဲ့အပိုင်းမနှက်ပင်ကညကြမှာဆက်မယ်ဒီကနေ့တော့ပြီ ဟုတ်လားဒီကနေ့တော့ဘုရားပရိသတ်တို့ကြောင့်အောင်ဆုံးနော်